ူဆော့ကိုတနေ့တစ်လုံးမှန်မှန်တက်သွားရင်အမျိုးသမီးတွေလက်ဆင်ခံစားရတဲ့ဝေဒနာတွေကြောက်စရာမလိုတော့ဘဲအသားရည်နုပြူဆူပြေပြီးပန်းလေးကိုလမ်းစမ်းလက်ပနေမှာပါအားလုံးပဲမင်္ဂလာပါရှင်။ဒေါက်တာမြန်မာကျန်းမာရေးဝက်ဘ်ဆိုက်ရဲ့စကြောသက်တို့သိစေဖို့ကဏ္ဍအနေနဲ့လှိုင်းလင်းစွာကြိုဆိုပါရရှင်။ညီမတို့ရဲ့ဒီနေ့ကဏ္ဍကိုကိုကြီးတမိုးပေးထားတာကတော့ Eposoft မှာဖြစ်ပါတယ်။စကြောသက်အရွယ်မှာကြုံတွေ့ရနိုင်တဲ့ကျန်းမာရေးဆိုင်ရာအသီးကောင်းစရာတွေကိုဒီတစ်ပတ်မှာရှင်းလင်းပြချပေးပြီးတော့ဆွေးနွေးသွားပြီးမယ့်ဆရာကြီးကတော့တောက်ဖွားနယ်မြေရဲ့အထူးဆရာဝန်ကြီးတွဲဖက်ပမောက္ခဒေါက်တာဦးစိုးလင်မဖြစ်ပါရရှင်။ဆရာကြီးမင်္ဂလာပါရှင်။မင်္ဂလာပါ။ဆရာကြီးဒီတစ်ခေါက်မှာတော့ကျွန်တော် STD လို့ခေါ်တဲ့ sexually transmitted diseases ပေါ့နော်အဲ့ဒီအကြောင်းအရာတွေနဲ့ပတ်သက်ပြီးတော့မေးချင်ပါတယ်ဆရာကြီးအဓိကဒီလိင်ဟန်းတွေတဆင့်ကူးစက်တတ်တဲ့ယောဂါတွေပေါ့နော်အဲ့ယောဂါတွေကဘယ်လိုယောဂါတွေရှိပါသလဲဆရာကြီးဟောဒီပေါ့နော်နော်ဆယ်ယောဂါလေးတွေဖြစ်လာပြီဆိုရင်နော်ဆရာကပြောသလိုပဲနော်တို့ကအချစ်ဆိုတာတို့ကအရင်ကစိတ်ဝင်စားလာနော်အဲအဲ့တော့စန့်ကျင်ဘက်လိင်တွေကိုစိတ်ဝင်စားတယ်စိတ်ဝင်စားပြီးလို့ရှိရင်အဲ့ဒီပေါပွားလာတဲ့အချစ်ကံတွေပေါ့သူတို့နေရာကိုတွစ်ထိဖို့ဖြစ်သွားအဲအဲ့ချိန်မှာအဲမျိုးပွားဖို့ပေါ့နော်အဲကြားနေမှနဲ့နော်မျိုးပွားဖို့အတွက်လိင်ဆက်ဆံနေဆိုတဲ့ကိစ္စပေါ်လာတော့တာပဲအဲပေါ်လာပြီဆိုအဲ့ဒီလိင်ဆက်ဆံကြီးရဲ့နောက်ွယ်ပေါ့ပြောမယ်ဆိုရှင်အချစ်ရဲ့နောက်ဆက်တွဲစာမျက်နှာတွေလို့ပြောလို့ရတယ်နော်အဲမှာယောဂပိုးမွားရတာနော်အဲ့လိင်ဆက်ဆံရန်ကြီးတစ်စိကူးဆက်ပြီးတော့နော်အဲမိမိရဲ့ကျန်းမာရေးနော်မိမိရဲ့ရင်သွေးလေးထိပေါ့နော်အဲ့လိုထိခိုက်နိုင်တဲ့နော်အဲလင်ကတစ်စိမ့်ကူးဆက်နေတဲ့ယောဂါလေးအများကြီးရှိတယ်နော်တัวအဲမမအများဆုံးတွေ့ရတာတွေကတော့နော်ဘာကြီးလဲဆိုရှင်အဲဦးနာလင်းအင်ကကြွက်နို့ပေါ့နော်အေးဝတ်စ်လို့ခေါ်တဲ့ကြွက်နို့တွေနော်နောက်လို့ရှင်ဟာကနို့ပေါ့နော်ခါရဲစီးပူညောင်းကြလို့ခေါ်တဲ့ကနို့နော်အဲကာလာသာယောဂါလို့ခေါ်တဲ့ဟာဆစ်ဖလစ်တို့နော်ဟာနော်အများကြီးပဲနော်ဟာပီးစ်လို့ခေါ်တဲ့ခါရဲနော်အဲမှာလင်းအင်ရဲ့ဘေးမှာခါရဲအဖုဟွာလေးတွေပေါ့ရေဂျီအိတ်လေးတွေဖြစ်ပြီးတော့အရနာကျင်ကြိုက်ခဲတဲ့နော်ဟာမျိုးလေနော်ရှိတတ်တယ်နော်အဲအဲ့ရနေမြန်မာနောက်ဆုံးနော်အာ HIV နော် AIDS ဆိုတာလဲအဲ့ဒါလဲဒါနော်နေကနေစင်ကူးဆက်တာပဲနော်အဲအသေးအောင်တဝါ B တို့ C တို့ဆိုတာလဲလင်းရနေစင်ကူးဆက်တယ်နော်ခါကြရင်ဟောလူခါရဲရားရံစီတဲ့မှာနော်တန်လေးတွေဟုတ်တယ်မလားပြောဝဲတွေကလဲအဲ့ဒါနော်လင်းရနေစင်ကူးဆက်တာအများကြီးပဲနော်နေကနေစင်ကူးဆက်နိုင်တဲ့ယောဂါတွေကတော့အများကြီးရှိနေတာကိုတွေ့ရတယ်နော်အဲမင်းကြီးဒီမှာတော့ဖြစ်များတဲ့ဟာဆိုလို့ရှိရင်နော်အဲခုနလိုနော်အဲ trichomonas လို့ခေါ်တယ်နော်အဲကပ်ပါပိုးတွေဝင်ပြီးတော့ဟာလို့ရားရံပြီးတော့လို့ရောင်ရမ်းတာတွေနော်ဒါကြီးလည်းရှိတာပဲနော် chlamydia လို့ခေါ်တဲ့အာပိုးတစ်ခုလည်းရှိသေးတယ်နော်အဲ့ဒီကောင်ဆိုဝင်သွားပြီးဘာမှမသိဘူးနောက်တော့မှဟာနော်မျိုးပွားအင်္ဂါတွေမှာသွားပြီးတော့ရောင်ရမ်းပိတ်ဆို့ကုန်ပြီးခလေးမရတော့မှလိုက်စစ်လိုက်ရင်ဒီပိုးကိုသွားတွေ့တာလည်းရှိတယ်တော့လင်းရနေစိတ်ကူးဆက်တဲ့ယောဂါတွေอ่ะတိတ်ကိုများပြီးတော့အန္တရာယ်များတာကိုတွေ့ရတယ်ဟုတ်ကဲ့ကာလာသာယောဂါကိုရှင်းဝင်ရောင်းတဲ့ယောဂါတော့ကူးဆက်ခံရပြီဆိုတော့ဘယ်လိုလက္ခဏာတွေပြတတ်တယ်ဆိုင်အေးဟုတ်တာပေါ့လင်းရနေစိတ်ပေါ့အဲ့လိုကူးဆက်တဲ့ယောဂါတွေอ่ะဘယ်လိုလဲအများကြီးရှိတဲ့အခါကျတော့နော်အဲ့ယောဂါရဲ့နော်အမျိုးအစားတွေပေါ့မူတည်ပြီးတော့သူ့ရဲ့တွေ့နိုင်တဲ့နော်ဖြစ်နိုင်တဲ့ခံစားရတဲ့ယောဂါလက္ခဏာတွေမတူကြဘူးနော်ချို့ဆိုလို့ရှင်ဘာယောဂါလက္ခဏာမှမပြဘူးနော်ဥမာ HIV AIDS ဆိုလို့ရှိရင်ဟုတ်တယ်မလားဘာယောဂလက္ခဏာမှနော်အစောပိုင်းမှာပြမှာမပြပဲနော်အခါလေးဆရာကနော်ဥမာကိုဝင်ဆောင်နဲ့မိခင်တိုင်းကိုအကုန်လုံးစစ်ဆေးတယ်နော်အဲမှအိမ်တော်ပြုတော့မယ်ဆိုစစ်တယ်ဟာနော်သွေးနော်ကျန်းမာရေးစစ်ဆေးတဲ့အခါစစ်တယ်အဲ့ချိန်မှာသွားပြီးပေါ်တာလည်းတွေ့ရတယ်နော်ဘာလက္ခဏာမှမပြဘူးနော်အဲလက္ခဏာပြတဲ့ဟာကြီးလည်းရှိတယ်ဥမာစီးပူညောင်ကျယောဂါဆိုလို့ရှိရင်ဟာစီးပေါက်ရင်နော်အကရပူတာနော်အကရကျင်တာနော်နော်ကျင်ရဲ့အဲဒီစီးလန်းညောင်းနေပြီးတော့ဟာအဲ့လိုနော်သူပြည်တွေအဲ့လိုထွက်လာတာနော်ကနိုဆိုလည်းအဲ့လိုပဲပေါ့နော်စီးပူညောင်းကြလို့ဆရာတို့ခေါ်တယ်နောက်ခါကျရင်အဲငွေလန်းညောင်းနေနော်ခုနအဲဒီဘေးတွေမှာနော်ဒါတော့ခါရဲအဖုတွေနော်ခါရဲဆိုကြွက်နို့လို့ဟာပဲကြွက်နို့ဆိုတီးတီးလေးကနေခါရဲဟာမှုပွင့်ကြီးလောက်ကြီးအောင်ကြီးလာတဲ့ဟာမျိုးလေးရှိတယ်နော်ဒါကြကြလို့ရှိရင်ဟာအဲ့နေရာမှာနော်ဘူးပေါင်းလေးတွေရေကြည်ဘူးလေးတွေပေါက်တယ်ပေါက်ပြီးတော့ဟာအော်ဟစ်နေအောင်နာကျင်တာလည်းရှိတယ်နော်ဒါကြကြရင်အဖြူအပုတ်တွေဆင်းတာပေါ့အဖြူပုတ်တွေဆင်းနေအနံ့တွေမျိုးစုံပါလာတယ်နော်ဒါမျိုးတွေလည်းရှိပြန်တယ်နော်ဟာတချို့ယောဂါတွေကြတော့သူကပါလဲဆိုကြိုက်ခဲတာနော်နော်နာကျင်ကြိုက်ခဲတာဒီစိစက်တွေတည်းကနေပြောနော်မို့ကအမျိုးသားနဲ့အတူတူနေလဲလို့ရှိရင်ဟာမခံမရက်နိုင်အောင်အဲ့တော့နာကျင်ကြိုက်ခဲတာမျိုးတွေလည်းရှိပြန်တယ်တို့တကြမှုယောဂလက္ခဏာတွေဟာလေယောဂနော်ပုံစံပေါ်မူတည်ပြီးတော့တစ်ခုနဲ့တစ်ခုမတူဘဲနဲ့မျိုးစုံ
ตุยอะไรแต่เจ้ามิงลี่เดียวว่าเนาะเอาล่ะเอลโบปุ่มมาอภิเษกเลยรู้ซีซีบุลูเลยเนาะอุ้มมาอภิเษกเนาะเตยองตัวเนาะบีรู้ซีรู้ตัวเลยไปเล็กขนาดปุ่มมาเลยเวนาเวนี่ละเนาะเนาะบีรู้เอเชียบีรู้ตัวเลยรู้ปุ่มมาซีซีอะไรชีเลยเนาะเนาะคือคนนั้นเล็กขนาดดิจ่ายเนี่ยฮามาป่าวเนาะผิวเดิมมาปุ่มดีเซนเนี่ยฮาซีบุญยาวอันยาวนี่เซน่ะ เนาะเนาะผิวดีเนี่ยมาอยาวนี่ปลาลาเนาะฮายาลาเนาะซาดพิมพ์เนาะเพราะข้าใจไอ้มือแล้วเนี่ยไม่มีกูมาผู้ป่วยนี่เจ็ดเดือนทว่าตาเนาะอันนาฬิพิจดาเนาะมาเซฟเลสโรจิมาอันนาฬิพิจดาไอเนี่ยมาลีเนาะอันนี้มือดีสุดมาพ่อเอาเนาะน่าจะตีจ้าเสียงวันนี้พิจดาไปแล้วซีกูโบรู้เลย โอเคว่าเสียยาดีลักษณะแบบยาตัวไอโซ่ดีที่มีลักษณะดูมันสูดีเรื่องอาจจะเส้นกุศลได้ยกไปมาพิจารณาเนาะมาพิจารณาข้าจะมี primary prevention นี่เนี่ยเป็นมีโอกาสเวทมุ่งไปลองอะไรเสียเฮ้ยโอเคเนาะprevention is better than cureเนาะโอเคว่าสุดาจะช่วยยกอะไรตัวที่เขาอภิปรายเนาะกูรู้ไม่อะไรยกอะไรชีเดโอเดมันละเนาะเอเชียมีรวมอยู่ด้วยเนาะกูเทียนอยู่ไม่เทียนเนาะเพราะว่าเดชาเนาะป่าวอะไรมาเนาะแล้วก็เวจีอะไรดากองตรงนี้เนาะแล้วประมาณตรง ที่เลี้ยงนี่สิกูเสียดยกเอาเนาะกองทุนการเงินนี่อะไรเนาะอืมเช่นเนี่ยเวเวนี่แหละเนาะเช็ดสุดเลยฮะเขาทำอะไรเนาะตุ้ดูเลี้ยงศาสนามันโลโลเชนดียกขากูเสียมันโลเนาะแต่อายุตรงเนี่ยเช่นตรงการเงินนี่เว้แต่ไม่พิจารณาพิจารณาไปดูมาเนาะโลกามาเช่นเนี่ยเก่งเงินนี่เนี่ยดูอาชาเลยเนาะเอาละอยู่ดูอยู่ไปก่อนนั่นโลกเลยเนาะดียกขาเจ้าเนี่ยมันกู้หรอกเนาะ แต่มันเล็ดด้วยใจเราเช่นไหนเนาะเราก็มาดูเพื่ออะไรเช่นเนี่ยมาเกณฑ์เนี่ยรู้ซะไม่ใช่เนาะแต่เจ้าด้วยมาไปเนาะด้วยเลยข้าใจดีเลี้ยงสัตว์สัญญ์สุดเลยกิจสาวเนาะตัวอันนี้เนี่ยต้องเชื่อเนาะอากาศเว้ยเนาะสิ่งการณ์จะเนี่ยเราเนาะก้อนนี้ประมาณไปต้องเช่าบุรุษเลยเนาะแล้วหูงี้ยอยู่เลยสาบีดอกเนาะดี อยู่บ้านไงเนี่ยปฏิเดชเนาะคุณน่ารู้ดีเลยไงสิ่งกู้เสด็จยกอะไรจังวะที่เป็นยังไงที่บุรุษเลยเนาะถ้าดูถ้าดูตัวพี่เราดูนี่แหละมีด้านเนี่ยไอ้เนาะเช็ดดูเสียนี่ยกอะไรบุรีกู้สิกู้ไหนเนี่ยสาวกว่าที่บุรุษเลยอาจารย์มาลูกเอ้ยอยู่เนี่ยเนาะตัวพี่เราดูเลยมันสั่นบุเนาะสั่นลูกเชียนเลยเนาะเอ้ยกาเวต้องบุปเนาะกาเวว่าต้องเงี้ยอยู่เนี่ยต้องสั่นมีดูเชียนนักกู้เพียงไหนนะ มารู้ว่าเป็นเนี่ยเนาะมารู้จริงไหมเนี่ยโกงเงี้ยแล้วเนาะคุณน่ะดีงั้นสิ่งกู้เสด็จยกอะไรกู้เสด็จไหนนะเนาะแต่จำลูกโกงตรงเนาะกาเวรียูฮามีเนาะเช็ดดูยุ้ยได้ขามาเลยอันรู้บอกเนาะอันนี้ชี้ได้รู้ตัวมียุ้ยมีบุรุษแล้วบอกเนาะเราเช็ดดูเสียนี่กู้สิวยกอะไรปูรีปะปาลามาเช่นเนี่ยเนาะแต่จำเราเปียวพอมีอะไรรู้เนาะรู้เตะสิไม่ใช่ได้รู้มายุ้ยเป็นเนี่ยเนาะเออรู้เนาะยุ้ยเชื่อว่าเรารู้แล้วบอกเลยเนาะนับเราโกก
เออประมาณนี้มาลูกบอกเนาะดีมันเสียสันนะเสียสันเนาะสิ่งการสีละนอร์กะกาเวตโตนะเนาะเออดูดีอะไรสิ่งอะไรต่อไปเลยทุกทีกูมาไม่ติงอะไรเนาะพี่เด็กค่ะนอร์กะตะคุกุบอกลูกมิงลาสาวมากูเองเนาะยูโรมาสวยสีสีผู้นอร์กะไม่ติงอะไรกูน่ารักขนาดนี้ตุยบีสุมาป้อเวเน่เนาะเออมาสีสีผู้ลูราบอกเนาะนอร์กะกูชิดดูไม่ติงอะไรเนี่ยตู้อ้อกูก็ลองเสียสีผู้ เนาะแต่เมื่อวันเสาร์ที่เราไม่ไอ้ลูกอาจจะเสกุตามุรีเราไม่ตุลุชินที่เลี้ยงอันนี้เสกุสเดียวกันเลยเนาะอันนี้เรียนนี้เราเก้าเว้นในมาเสพปะเสียอาสเวนที่เลี้ยงอันนี้จะเสกุสันนันยกายมาเปย์ยกายยาเก้าเว้นนันเดียวเปย์ยกายยาเจ้าพี่ยังกุตันนันเดียวเปย์ยกายยาเจ้าพี่ยังกุตันนันยกายยาเจ้าเป็นในใจชีวิตเนี่ยใช่ไหมที่บอกเลยเนาะจะช่วยยกายยาอุ้มมาเอเชียมีเอเดียสเวยยกายตัวหูยี่อะไรตุลุชินซาโปกาตาตัวฮ่า เนาะสิกุลุไม่ยาวเนาะแต่มุขชาติเมื่อสุดเจ้าเสียก่อนตัวพี่โอเคจ้ะแล้วพี่โอเนี่ยจูเซกับพี่วาเลยสุดอ่ะที่โยกับพี่ลาวิสุดลูกเสียสิทธิ์ได้จ้าเซียนวิโรเนาะคาร์เรสิทธิ์ได้ยาจีเจียเนาะแล้วกูคิดมีเนาะติปันนี้เสนอเดนเนี่ยสิวาเลยก่อนนี่ปอลาเลยค่ะจ้ะรอที่โยกับจอมเต็มตีอ่ะเนาะเอ้ที่จะเทมีเรากูไหนมีไม่จ้างเงี้ยมาเลยเนาะโยกับพี่เปียกเนาะเราไม่เสียดีกูไหนเนี่ยเสียดีปอลามาบ้านเนาะกูชีรอ อะไรอะไรลงมาเปล่ากูไหนเนี่ยสิเราคุยกับพ่อดีกว่าเนาะแต่ไม่เอ๊ะจะช้าเนาะสิกุตารุโยกะเราจะอะไรโยกะอะไรไม่ใช่แบบนี้ยี่จีร่าโยกะชิมันตีบุเบตีบีส่วนนาตีนี้เสียชีวะเลยโอเคว่าใช่
ဆိုရင်ဒါလေးရက်နေ့တစင်ကူးဆက်တဲ့ယောဂာကြီးကိုဘယ်လိုယောဂာကြီးရှိရဲ့ပြီးတော့ဘယ်လိုမျိုးကောက်ခွဲရမလဲပြီးရင်ရှိဖြစ်လာတဲ့ဆိုရင်တော့ဘယ်လိုမျိုးဆက်ပြီးတော့ကုသမလဲဆိုတာသိသွားပါပြီဆရာကြီးဟုတ်ကဲ့ပါဟုတ်ကဲ့ဒီလိုမျိုးဖြေကြပေးဆရာကြီးလည်းကျေးဇူးများကြီးတင်ပါတယ်ရှင်ကျွန်တော်လည်းကျေးဇူးတင်ပါဟုတ်ကဲ့ပါဆရာကြီးဒီပူဆော့ကိုတနေ့တစ်လုံးမှန်မှန်တ